ႁဵတ်းဢင်းၵိတ်ႉၸွမ်းဢသၽႃႉ။ ဢသၽႃႉၼႃႈ ဢင်းၵိတ်ႉသၵႃး လေႉလၢမ်း။ Learn English with Asapha. တွၼ်ႈ 25။ မိူဝ်ႈပႆႇၶဝ်ႈတူၺ်းၵၢၼ်ႁဵၼ်းၼႆႉ တႅမ်ႈၵႂႃႇတီႈၼိူဝ်ၵူႇၵႄႇၶႃႈၼေႃႈ၊ တႅမ်ႈဝႃႈ ဢသၽႃႉၼႆၵေႃႈ တဵၵ်းၶဝ်ႈၵႂႃႇသေ ၶိုၼ်းတဵၵ်းၵႂႃႇတီႈယူႇထုပ်ႉ ၵေႃႈတေမႃးတီႈၼႆႈ တေၶဝ်ႈၵႂႃႇၼႂ်းယူႇထုပ်ႉၶႃႈၼေႃႈ။ ယဝ်ႉၵေႃႈ တီႈဝီႇတီႇဢူဝ်ႇၼၼ်ႉ ယဝ်ႉၵေႃႈ ပေႃးႁၼ်သီလိူင်လိူင် သပ်ႉသၶရၢႆႉၼၼ်ႉၵေႃႈ တဵၵ်းသႂ်ႇ သပ်ႉသၶရၢႆႉ ယဝ်ႉ တီႈႁိင်ၼၼ်ႉၵေႃႈ တဵၵ်းပၼ်ႁိင်မွင်း ယဝ်ႉၵေႃႈ ယဝ်ႉၶႃႈၼေႃႈ။ ၵမ်းၼႆႉ တေလႆႈၶႃႈ။ လၢႆးၸႂ်ႉ သတွပ်ႉ။ သတွပ်ႉ တူင်ႇၼီႈ။ How to use stop. တီႈပွင်ႇ သတွပ်ႉ ဝႃႈ ၵိုတ်း။ သတွပ်ႉဢီႈ ဢတိပ်ႉပႄႇ ယႅတ်ႉလႆႈ။ The meaning of stop is not to move. တီႈပွင်ႇ ဝိူပ်ႉ ပဵၼ်ၵိၼ်ၵႂႃႇ ႁဵတ်းၸႃႉၵႂႃႇ ၵႃႈပဵၼ်တူဝ်သေ တူင်ႉၼိုင်တင်းသဵင်ႈၼႆႉ ႁွင်ႉဝႃႈ ဝိူပ်ႉယဝ်ႉ။ ဝိူပ်ႉယႄႈ ဢတိပ်ႉပႄႇၵႃႈ ၸႃႉတီႈ တွႃးတီႈ လုပ်ႈတီႈ စသဖြင့် ဝိူပ်ႉၵရိယႃႇ လို့ ခေါ်ပါတယ်။ The meaning of verb is a group of words that describes action such as eat, go, do. တီႈပွင်ႇ ဝိူပ်ႉ ing ပဵၼ်ဢၼ်တိုၵ်ႉႁဵတ်းယူႇ။ ႁဵတ်းသင်ၵေႃႈယဝ်ႉၶႃႈၼႃႇ၊ သင်ဝႃႈတိုၵ်ႉႁဵတ်းယူႇၼႆ တေဝႃႈ ဝိူပ်ႉ တေၸႂ်ႉ ဝိူပ်ႉ ing ၼႆႉ။ ဝိူပ်ႉ ing ဢတိပ်ႉပႄႇၵႃႈ လုပ်ႈၼႄတီႈ လုပ်ႈၼႄသေ ႁူဝ်ၶေႃႈပႃႇတီႈ။ The meaning of verb ing is to be doing something without stop. To ask or to describe when you are doing something. ဝိူပ်ႉ ing လႄႈတင်း သတွပ်ႉ လၢတ်ႈၸွမ်းၵၼ်။ Verb ing နဲ့ stop ပေါင်းပြီး ပြောကြည့်မယ်။ Let's use verb ing and stop together. Stop going. Go. ၵႂႃႇ။ Going. လွင်ႈၵႂႃႇ။ ဢမ်ႇၼၼ် တိုၵ်ႉၵႂႃႇ။ Stop going. သွားခြင်းကို ရပ်လိုက်။ Go. သွားတီႈ။ Going. သွားၼႄတီႈ။ Stop going means to stay, not to go. Eating. ၵိၼ်။ Eating. တိုၵ်ႉၵိၼ်။ Eat. ၸႃးတီႈ။ Eating. ၸႃးၼႄတီႈ။ Eat means to put food into your mouth, chew and swallow it. Eating means to continue putting food into your mouth, chew and swallow it. Do. ႁဵတ်း။ Doing. တိုၵ်ႉႁဵတ်း။ Do. လုပ်ႈတီႈ။ Doing. လုပ်ႈၼႄတီႈ။ Do means to act on something or to perform an action. Doing means the activities you engage. Stop eating. ၵိုတ်းလွင်ႈၵိၼ်။ Stop eating. ၸႃးတႃႇယႅတ်ႉလႆႈ။ Stop eating means to quit consuming food or to stop putting food into your mouth. Stop chewing, stop swallow. Stop going. ၵိုတ်းလွင်ႈၵႂႃႇ။ Stop going. ယႅတ်ႉလႆႈ မသွားၼႄႇ။ Stop going means to pause moving, not to go. Stop doing. ၵိုတ်းလွင်ႈႁဵတ်း။ Stop doing. လုပ်နေတာကို ရပ်လိုက်ပါ။ Stop doing means to quit performing on your action. To stop. And now, let's stop.